ከፎ ህሌኩም ሓይሳም ሙተቅብለትና፣ ምን እሊ እንዴ አትሌና ክማ ልሙድ ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ከሰልፍ ክሉ አርእስ አክባር። ዮም እበ ገብአ ናይ ላቦራቶሪ ፍሑሳት ኦሮት መዋጥን ኮሮና ቫይረስ ክምሰል ረክበዩ ተአከደ። እት አቅሊም ጋሽ ባርከ ዳፍዖት ዐዋዲ ዴራይ ጅህድ ትሩድ ልሰርገል ህለ። ሸባባት ሸቀለ ምህነት እንዴ ረክበው ፈርያቶም እግል ዐብዮ ጅሁድ ገብእ ህለ። እት ናይጄርያ ሱለሐም እበ ወደው ህጁማት 36 ነፈር ቀተለው። ሰነት 2020 እት ቃረት አውሮጳ ለትደቀበት ሐፋነት ለትርኤት እተ ሰነት ክምሰልተ ተሐበረ። እት ቬኔዙዌላ ዝላም ድቁብ እት አዳም ወሙምተለካት ከሳር አጅራ። ሓይሳም ሙተቅብለትና፣ ምን አርእስ አክባር አዜ ተፋሲል ለአክባር እግል ንእቴ። ሐብሬ ምን ውዛረት ዓፍየት። ዮም እት መራክዝ ክልኩል አቅሊም ምግብ እበ ገብአ ናይ ላቦራቶሪ ፍሑሳት ኦሮ መዋጥን ምን አስመራ ኮሮና ቫይረስ ክምሰል ረክበዩ ተአከደ። እሊ ክእነ እት ሀላ፣ ኮሮና ቫይረስ እንዴ ረክበዮም እት ስብዳልያት ልትዓለጆ ምነ ዐለው ሐምስ ምን አቅሊም ቅብለት በሐር ቀያሕ፣ ኦሮት ህዬ ምን አቅሊም ምግብ እብ ዓመት ስስ መዋጥን እንዴ ሐየው ስሩሓም ህለው። እብ አሳስ እሊ፣ ዓም ዕልብ ናይላ ኮሮና ቫይረስ ለረክበዮም መዋጥኒን፣ እስክ እለ ዮመቴ 6636 ባጽሕ ሀላ። 6587 ምን እሎም እንዴ ሐየው ለትሳርሐው፣ 37 ለትወፈው፣ 12 ህዬ እስክ እለ ዲብ ስብዳልያት ልትዓጀሎ ለህለው ቶም። ውዛረት ዓፍየት፣ 26 ኦገስት ሰነት 2021። እት አቅሊም ጋሽ ባርካ እት ዳፍዖት ዐዋዲ ዴራይ ጅህድ ትሩድ ልሰርገል ሀለ። እግል ለገንሕ ተቅሪር ምን አድም ሳልሕ አብ ሐሪሽ። ዲብ አቅሊም ጋሽ ባርካ፣ ዲብ አዋልድ ደረር ዓፍየት፣ እጅትማዕየት ወዐቅል ለሰብብ ክሽቦ ለልትረከብ እተ ዐዋዲ ዴራይ እግል ልብደ ገብእ ለሀለ ጅህድ እግል ልትዐወት፣ ዶር ሰብ ገጽ፣ ተእሲር ለወዱ ክፋል መጅተማዕ ወሜርሐት ደያናት እግል ሊዚድ ሊከት ቀደመት። እት ዮም 16 ወ24 ኦጎስት ምስል ወካይል ሸዐብ ምዴርያት ባርንቶ፣ ሻምብቆ፣ ጎኜ ወመጎሎ እተ ገብአ እጅትምዓት፣ ሙዲር ዓም ቅስም ከደማት እጅትማዕየት አቅሊም ጋሽ ባርካ አሰይድ ፍራንኮ ክባባ፣ እስክ እለ እበ ገአት ፋዝዖት ፍገሪት ሰኔት ክምሰል ትረከበት ዲብ ሸሬሕ፣ ለዐዋዲ ዴራይ እብ ከማሉ እግል ልስረት ጅህድ ሕበር እግል ልግባእ ትፋና። ሰብ ምህነት ዓፍየት እብ ተረቶም፣ እተ አቅሊም እበ ገብአ ሕፍዝ ወመታብዐት፣ ክሽቦ አዋልድ እስክ እለ ገብእ ክምሰል ሀለ ዲብ ለሐብሮ፣ ወራታት አትፋዝዖት እግል ልትደቀብ ወመዕየ ለአሳሱ በራምጅ እግል ልተላሌ ትወሰው። ሓክም አቅሊም ጋሽ ባርከ ሰፊር መሐሙድ ሕሩይ እተ ለአስመዐየ ከሊመት፣ ክሽቦ አዋልድ ዐዋዲ ዴራይ ምን ገብአ፣ እግል ሸነኮቱ ለፈግረ አዋጅ አሳስ ለወደ ምስዳራት እብ ሕበር እግል ልትነሰእ፣ ለፈግረ በራምጅ መታብዐት እግል ትግበእ ዲቡ፣ ሜርሐት ደያናት፣ ሰብ ገጽ ወመስኡሊን እዳራት ደዋይሕ ህዬ መጅተማዕ ዲብ አትፋዝዖት እግል ልክደሞ ዲብ ለአትፋቅድ፣ ለትሰጀለ ተቅዪር ጌማም እግል ልግበእ እቱ ክምሰልቱ ሸርሐ። ለሙሽተሪከት እብ ጀህቶም እተ ለሀበው ረአይ፣ እሊ ዐዋዲ ዴራይ እግል ልስረት መጥመጦር ለገብእ ወራታት አትፋዝዖት፣ ዲብ በራምጅ መታብዐት ለትትረአ ህመሌ እግል ትትወርኬ፣ እስክ ዐዶታት ለልትከረ መትነዛም እግል ልግባእ፣ ክምሰልሁመ ሜርሐት ደያናት እብ ትሉሉይ አትፋዝዖት እግል ሊደው ለልብል ወብዕድ አራእ ቀደመው። እት መሕበር ወጠን ኮንፌዴሬሽን ሸቃለ ኤረትርያ ለትከምከመው ሸባባት ሸቃለ ለትፈናተ ምህናት እንዴ ረክበው ፈርያቶም እግል ዐበዮ ጅህድ ትሩድ ገብእ ህለ። እግል ለገንሕ ተቅሪር ምን ሓምድ አቡበከር። እት መሕበር ወጠን ኮንፌዴሬሽን ሸቃለ ኤረትርያ ለትከምከመው ሸባባት ሸቃለ ለትፈናተ ምህናት እንዴ ረክበው ፈርያቶም እግል ዐበዮ ጅህድ ትሩድ ወደው ክምሰል ሀለ ሐበረ። እተ ኮንፌዴሬሽን መስኡል ቅስም ሸባባት ሸቃለ አሰይድ ክብሮም ተክሌ እግል ኤሪና እተ ሀበየ ሐብሬ፣ ምን አግደ አህዳፍ ናይለ ቅስም መትነዛም ሸባባት እንዴ አዳቀብከ መቅደረት በቃዐቶም ለለዓበ ተእሂል ነዘሞት፣ ክምሰሌሁመ አብካት ሽቁል ለኢረክበው እት ሽቁል ክም ልትፈረሮ ውድየት ክምቱ ሸርሐ። ለኮንፈደሬሽን እት መዲነት ባጽዕ ለበነዩ መርከዝ ተእሂል እት አከዶት ናይ እለ አህዳፍ ተረት ዛይደት ለአገደ ክምሰል ሀለ እት ሸርሕ ህዬ፣ አስክ እለ እብ መጃላት ከህረበት፣ ቴክኖሎጂ ኮምፒተር፣ ኤሌክትሮኒክስ፣ መዲት ሸበከት፣ አሳናይ ተላጃት ወሙከይፋት፣ ክምሰሌሁመ ወራታት ነጃረት ወሕዳደት፣ ምን ስስ አስክ ሰማን ወርሕ ለለአተላለ ተእሂላት እንዴ ሀበ፣ ሰለስ ደውረት እብ ደረጀት ሸሃደት ክምሰል አድሐረ ወደሐ። አሰይድ ክብሮም እንዴ አትለ፣ እት ኩሉ አቃሊም ሕድ ለሸቢህ መራክዝ ተእሂል ምህነት እግል ልትከሰት ሕፍዝ ገብእ ክምሰል ሀለ ሐበረ። እሊ ክእነ እት ሀለ፣ ዶር ሸባባት እት ኩሉ ለልትሰርገል በራምጅ እግል ልትአከድ ወልትደቀብ እበ ገብአ ሀለ ጅህድ፣ ዶሮም እት መትበረዖት ደም ወፊራሮ ሸትል እግል ለዓቡ፣ ምስል ሰብ ሽርከት ወጠንያይ አጅሂዘት እንዴ ትመቃረሐው እግል ልክደሞ በርናምጅ ስቱት ክምሰል ሀለ አፍሀመ። ሰፋረት ደውለት ኤረትርያ እት ግብለት ሶዳን ወጠንያይ ህውየት እት ሐንቴ ልብል አርእስ እት ዮም 22 ኦገስት መሓደረት ነዘመት። ለጃምዐት ከማኬሬሪ ኡጋንዳ እብ ዕሉም ሲያሰት ዶክትሬት ደርስ ለህላ ነፈር መክተብ መርከዚ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ አልአሚን ሓምድ ለተሄበት መሓደረት፣ ክልፍየት መፍሁም ወጠን ወወጠንየት፣ ክልፍየት መጣወር ወጠንየት ህውየት፣ ተእሪክያይ ወዓዳት ወጠንየት ህውየት፣ ወጠንያይ ንዳል ኤረትርያ ተአደቀቦት ወጠንያይ ህውየት፣ ጻብኢት ዲድ ወጠንያይት ህውየት ክምሰልሁመ ሸዕብ ኤረትርያ ህውየቱ እግል ለአድምቅ ለወድዩ ንዳል ወለዳፍዓዩ እስትሽሃድ ለታይን ተ። ኤረትርያይት ወጠንያይት ህውየት እት ተዓይሽ እጅትማዒ ወመቅርሕ ዓዳት እቱ ለትአሰሰት ሲያሰት ለትበኔት ክምሰልታ ለሸርሐ አሰይድ አልአሚን፣ እብ ናይ ሕበር ንዳል ወእስትሽሃድ ለትበና አሳስ ድቁብ ክምሰልባ ዋደሐ። ሙሽተረከት አህምየት ናይላ መሓደረት እንደ ሸርሐው፣ ክእነ መስል ወጠንያይ አርእስ እብ ሸክል መሓደረት ምን ትነዘመ፣ እት ወቀሎት ፈዛዐት ወደቀቦት ፈሀም ሕበር ለበ ዶር ቀሊል ሰበት ኢኮን እግል ተአተላሌ ትፋነው። ፈርዕ ውዛረት ሐርስ አቅሊም ቅብለት በሐር ቀያሕ፣ ዓፍየት ንዋይ ደማን እንደ ረክበት ምን ንዋይ እት አዳም ለለዐዴ ሕማማት እግል ዳፍዖት እት ምዴርያት ሽዐብ ፊራሮ ፍድኢት ክምሰል ሀበ ሸርሐ። ሀደፍ ናይ እሊ ምን ዮም 12 እስክ 24 ኦገስት እት እዳራት ደዋይሕ ቅብለት ወግብለት መንሸብ፣ ገድገድ ወቂሮ፣ ወድኢሎ፣ ሸልሸለ፣ ቲሉክ፣ ለበ ወወግሬት ለገብአት ፊራሮ፣ እትሊ ሒን እግል ልትረኡ ለቀድሮ ሕማማት እግል ዳፍዖት ክምሰልቱ፣ እተ ፊራሮ ለሻረከው ሰብ ምህነት ዓፍየት ንዋይ ሸርሐው። ሐኪም ንዋይ ሻብ መሕሙድ ዐብደለ እግል ኤሪና እተ ሀበየ ሐብሬ፣ እበ ፊራሮ 24600 ረአስ ምን ዐጣል ወአባጌዕ ወ235 አክላብ ፍድኢት ክምሰል ነስአ ዲብ ሸሬሕ፣ እት ሙጅተማዕ እብ ዓመት ወሐረስቶት ህዬ ፍንቱይ ሳብቀት ለህሌት ፈዛዐት አህምየት ፍድኢት እት ዐውቴ ናይለ ፊራሮ ተረት ዛይደት ተአገዴ ክምሰል ህሌት ወደሐ። እት ክል ሖል ለትገብእ ፊራሮ ፍድኢት እት አድመኖት ዓፍየት ንዋዮም ተረት ዐባይ ክምሰልባ ለሸርሐው ሰብ ንዋይ እብ ጀህቶም፣ ውዛረት ሐርስ ወሰብ ሽርከታ ሰርጉል ለህለው ወራታት ሐመደው። እት ምዴርየት አቁርደት እብ ምህነት ጀላል ጭገር ተእሂል ለነስአየ 25 ሬፍዓት ዓይላት እት ዮም 17 ኦገስት ተሐረያ። ሀደፍ ናይላ እብ መሕበር ወጠን ሸባባት ወደረሰ ኤረትርያ ለትነዘመ ተእሂል፣ ለመጋድዕ እቅትሳድ ለበን መዋጥናት ዔማት እተየን እግል ለአድምና ክምሰልቱ እት ልትሸረሕ ተህላ፣ ተእሂል ለነስአየ አዋልድ አንሳት ለእሉ ረክበያ ደርስ እብ ሽቅል እግል ልጠውራሁ ወእግል ብዕዳት መሰል ሰኔት እግል ልግበእ መትፋቀደት ቀደመ። ሙዲር ምዴርየት አቁርደት አሰይድ ኢሳቅ ጥዑም እተ አስመዐ ከሊመት፣ መቅደረት ምህነት ሸባባት እንደ ዐቤት እንታጆም እግል ሊዚድ ለገብአ ፊራሮ፣ እሰርገለ በራምጅ ዐማር ቅወት ለከልቅ ክም ምን ገአ፣ ሕፍዝ እቡ ለተለ እንደ ገብአ እግል አተላለ ትፋቀደ። ለተእሂል ነስአየ እብ ተረተን እበ እሉ ረክበ ተእሂል መናበረተን እግል ለአስንያ እተ ወድየሁ ጅህድ፣ መዓወነት እዳራት ወብዕድ አጅህዘት ሕኩመት እግል ኢትትፈንቴን ፋነየ። ሐይሳም ሙተቅብለትነ፣ እስክ እለ ልትቀደም ለጸንሐ አክባር ቀበት ዐድ ቱ። አዜ ዲብ አክባር ካርጅ እግል ንትዐዴ። ምን አክባር ካርጅ ናይጄርያ። እት ዮም 26 ኦገስት እት ምግባይ ናይጄርያ ሱለሓም እበ ወደው ህጁማት እብ ሕዱ 36 ነፈር ክምሰል ትቀተለው፣ እግል ሰብ መዝ ናይ አምን ናይለ ዐድ እንደ ዘክረ ዔማታት አክባር ሸርሐ። እምበል እሊ፣ እበ እድዋራት መዲነት ጆስ ለጀረ ህጁም፣ አብያት ሰከን ብዙሕ ክምሰል ነደ ለትረከበት ሐብሬ እብ ተውሳክ አፍሀመት። አስክ እለ መስኡልየት ናይለ ህጁም ለነስአት ጀህት ምንመ ኢህሌት፣ ምስል መሻክል ቀባይል መትጻባጥ እግል ለህሌ እሉ ክምሰል ቀድር ወግም ሙተቅብለት ህላ። እት ናይጄርያ ገብእ ለህላ ህጁማት ወብዕድ ጀራይም፣ ቴለል መስኩበት ናይለ ዐድ እት እትጃህ እኩይ ካሪሀ ክምሰል ህላ ለሙተቅብለት እብ ተውሳክ አፍሀመው። እብ ሰበብ እሊ መሻክል ኢመስኩበት ሸዐብ ናይጄርያ ምን አርዛቃቱ እግል ልትነፈዕ ቃድር ክምሰል ኢህለ ተቃሪር ሸሬሕ። እብ ፔትሮል ርዝቅት ላታ ናይጄርያ ለበዝሐ ምን ሸዐባ እተይ ፔትሮል ክምሰል ለአትቃምት ልትሸረሕ። ሰነት 2020 ቃረት አውሮጳ ሐቆ ሰነት 1900 ለትደቀበት ሐፋነት ለትርኤት እተ ሰነት ክምሰል ዐለት ተቃሪር ሜትሮሎጂ ለአፍህም። እብ አሳስላ ተቅሪር ደዓም እተ ቃረት ቅያስ ሐፋነት እብ 1.9 ዲግሪ ሴንቲግሬድ ክምሰል ወሰከት ተአመረ። እምበል እሊ፣ እት አውሮጳ ምን ሰነት 2014 አስክ ሰነት 2020 ለሐፍነያ ሰኖታት ክምሰል ዐለያ እተ ተቅሪር ሽሩሕ ሀላ። ለዛህረት አስባብ ናይላ እት ብዙሕ ድወል አውሮጳ ልትረአ ለሀለ ብቆት ነድ ክምሰልቱ ምኤምረት ድዋር ለሐብሮ። እሊ ክእነ እት ሀላ፣ ሰነት 2020 እት መንጠቀት አርክቲክ ምነ ሐልፈ 121 ሰኖታት ለሐፍነት ሰነት ክምሰል ዐለት ሸርሐ። ደዓም፣ ቅያስ ሐፋነት እተ መንጠቀት እብ 2.1 ዲግሪ ሴንቲግሬድ ክምሰል ዜደት፣ እብ ሰበቡ ህዬ ቅያስ መኪክ በረድ ዝያድ ለገብአ ልግበእ ወቅት ገያደት ክምሰል አርአ ተአመረ። ናይ አክር ከበር ቬኔዙዌላ። እት ምውዳቅ ጸሓይ ቬኔዙዌላ ዘላይም ድቁብ እበ ሰበበዩ ተረቅ ወሀረአት ምድር እት አዳም ወመምተላካት ከሳር ክምሰል ጀራ ትሸርሐ። እብ ሰበብ እለ እት ዮም 25 ኦገስት ለትከለቀት ብቆት ብሕዱ 22 ነፈር ክምሰል መተው ለሐበረው ሰብ መዝ ቬኔዙዌላ፣ 17 ብዕዳም ምክራይም ድሊት ሰበት ይህሌት፣ ዕልብለ ማይታም ምን እሊ ዝኩር ለህለ እግል ሊዚድ ክምሰል ቀድር ወግም ህላ። እምበል እሊ፣ እባ ብቆት ዝያድ 1200 አብያት ክምሰል ደመረ፣ ወእት ብንየት ተሕትየት፣ መዋሰላት ወክዳማት ከህረበት መደረት ዐባይ ክምሰል ጀሬት ተሐበረ። ለአረይ ገብአው አንፋር እግል ልሰደው ዐመልያት ገብእ ክምሰል ህለ፣ ምናተ ለክሉቅ ህለ ተረቅ እግለ ወራት መታክል ጋብእ እቱ ክምሰል ሀለ ተአመረ። ሓይሳም ሙተቅብለትነ አክባር ቀድ ተምም፣ አርእስ አክባር እብ ድግማን እግል ንቀድም እግልኩም ቱ። ዮም እበ ገብአ ናይ ላቦራቶሪ ፍሑሳት ኦሮት መዋጥን ኮሮና ቫይረስ ክምሰል ረክበዩ ተአከደ። እት አቅሊም ጋሽ ባርከ ዳፍዖት ዐዋዲ ዴረ ጅህድ ትሩድ ልሰርገል ህለ። ሸባባት ሸቀለ ምህነት እንደ ረክበው ፈርያቶም እግል ዓበዮት ጅህድ ገብእ ህለ። እት ናይጄርያ ሱለሓም እበ ወደው ህጁማት 36 ነፈር ቀተለው። ሰነት 2020 እት ቃረት አውሮጳ ለትደቀበት ሐፋነት ለትርኤት እተ ሰነት ክምሰልታ ተሐበረ። እት ቬኔዙዌላ ዘላይም ድቁብ እት አዳም ወሙምተለካት ከሰር አጅራ። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ ልታም ሀላ። ወደሐን መይኩም።